Product Sharing Live ໃຄຣທີ່ເຂົ້າມາແລ້ວນະຄະ ຊ່ວຍແຊร์ลิงก์ນະຄະ ໄປໃຫ້ເພື່ອນໆດ້ວຍນະຄະ ໄມ່ຢາກໃຫ້ພລາດໃນຊ່ວງຂອງ Product Sharing Live ເລີຍຄ່ະ ເພາະວ່າເປັນຊ່ວງທີ່ມີເຄສຕ່າງໆນະຄະ ມາບອກເລົ່ານະຄະ ປະສົບການການໃຊ້ເຄື່ອງຈິງນະຄະ ຕົວຈິງສຽງຈິງນະຄະ ມານັ່ງພູດຄຸຍກັບເຮົານະຄະ ວ່າໃຊ້ແລ້ວດີຍັງໄງ ເຫັນຜົນຍັງໄງຄ່ະ. ຄ່ະ ໃຄຣທີ່ເຂົ້າມາແລ້ວນະຄະ ຕອນນີ້ໃຫ້ລົບກວນນະຄະ ຂໍອະນຸຍາດໃຫ້ປິດກ້ອງ ແລ້ວກໍປິດໄມค์ດ້ວຍນະຄະ ເພາະວ່າດຽວເຮົາຈະມີການບັນທຶກເທປເອົາໄວ້ນະຄະ ເພື່ອຈະນຳໄປໃຊ້ໃນທຸລະກິດຂອງເຮົາໄດ້ຕໍ່ໄປ ຫຼືວ່າສຳລັບໃຄຣທີ່ພລາດຊົມນະຄະ ກໍສາມາດທີ່ຈະໄປຂໍຄລິປນະຄະ ຫຼືວ່າເຂົ້າໄປຊົມກັນໄດ້ນະຄະ. ແລ້ວກໍໃຄຣນະຄະທີ່ສົນໃຈຢາກຈະມາເລົ່າປະສົບການ ຫຼືວ່າມີເຄສນະຄະທີ່ຢາກຈະເລົ່ານະຄະ ຫຼືວ່າເປັນເຄສຂອງຕົວເອງກໍໄດ້ທີ່ໜ້າສົນໃຈນະຄະ ກໍສາມາດຕິດຕໍ່ໄປທີ່ບໍລິສັດ Price Thailand ໄດ້ເລີຍນະຄະ. ກໍຖ້າເຄສໜ້າສົນໃຈ ໄດ້ມານັ່ງຮ່ວມພູດຄຸຍກັນແນ່ນອນຄ່ະ. ກໍຈະເຈີກັບນຸດນະຄະ ແບບເນີ້ຍທຸກວັນພະຫັດນະຄະ ເວລາ 1 ທຸ່ມຕົງຄ່ະ ເວລາດີໆແບບນີ້ ເຂົ້າມາແລ້ວນະຄະ ຂໍກົດຫົວໃຈເປັນກຳລັງໃຈໃຫ້ກັນດ້ວຍນະຄະ. ຄ່ະ ແລະແນ່ນອນຄ່ະ ເຄື່ອງອຸປະກອນຂອງເຮົານະຄະ ໄມ່ວ່າຈະເປັນ Ultra Care ນະຄະ Bio Life Bio ທຸກໆຕົວນະຄະ ໄມ່ໃຊ່ເຄື່ອງມືທີ່ຊ່ວຍໃນເລື່ອງຂອງການຮັກສານະຄະ ເຮົາຈະຊ່ວຍໃນເລື່ອງຂອງການປັບສົມດຸນຮ່າງກາຍນະຄະ. ເພາະສະນັ້ນ ເຮົາຈະໄມ່ພູດຄຳວ່າຮັກສາຫາຍຂາດນະຄະ ບຳບັດ ຫຼືວ່າຟື້ນຟູນະຄະ ເດັດຂາດນະຄະ ກໍຈະໄມ່ພູດນະຄະ ອອກສື່ໃດໆທັງສິ້ນນະຄະ ແຕ່ວ່າເປັນອັນຮູ້ກັນເນາະວ່າໃຊ້ແລ້ວມັນດີຍັງໄງຄ່ະ. ແລະແນ່ນອນຄ່ະ ວັນນີ້ແຂກຮັບເຊີນຂອງນຸດນະຄະ ສົ່ງຕົງມາຈາກ ສປປ ລາວນະຄະ ທ່ານເປັນອະດີດຂ້າລາຊະການກະສຽນນະຄະ ມີຕຳແໜ່ງອະທິບໍດີຄ່ະ ແຕ່ວ່າພໍຫຼັງກະສຽນໄດ້ປະມານ 4 ປີນະຄະ ກໍເລີ່ມມີອາການຂອງລະບົບປະສາດນະຄະ ມີບັນຫານະຄະ ອາດຈະເສື່ອມ ຈົນທຳໃຫ້ມີອາການນະຄະ ມືເທົ້າຊາ ຂາຂ້າງຊ້າຍອ່ອນແຮງນະຄະ ແລ້ວກໍຍັງມີໃນເລື່ອງຂອງບັນຫາສຸຂະພາບຕ່າງໆນະຄະ ໄມ່ວ່າຈະເປັນໂລກໜືດນະຄະ ເລືອດໜືດນະຄະ ຄ່າເລືອດສູງນະຄະ ນ້ຳຕານໃນເລືອດສູງນະຄະ ແຕ່ວ່າມາເຈີ Ultra Care ຂອງເຮົາແລ້ວນະຄະ ໃຊ້ແລ້ວດີຍັງໄງ ເປັນຍັງໄງ ວັນນີ້ທ່ານຢູ່ກັບເຮົາແລ້ວນະຄະ ຂໍກົດເລກ 9 ລັວໆໆນະຄະ ຕ້ອນຮັບຄຸນບົວໄລ ບຸນເຕີມນະຄະ ຈາກ ສປປ ລາວຄ່ະ. ສະຫວັດດີຄ່ະ. ສະຫວັດດີຄັບ. ຄ່ະ ສະຫວັດດີຄ່ະຄຸນພໍ່ ຂໍອະນຸຍາດຮຽກຄຸນພໍ່ບົວໄລເນາະ. ໄດ້ ໄດ້ ບໍ່ເປັນຫຍັງ. ໄດ້ເລີຍຄ່ະ ຄຸນພໍ່ແນະນຳຕົວອີກສັກຮອບໜຶ່ງຄ່ະ. ຂ້າພະເຈົ້າຊື່ພໍ່ບົວໄລ ບຸນເຕີມເນາະ ອາຍຸ 65 ປີ ແລະເປັນຂ້າລາຊະການບຳນານ ແລະກ່ອນເຂົ້າລາຊະການບຳນານນີ້ ຂ້າພະເຈົ້າມີຕຳແໜ່ງເປັນອະທິບໍດີ ແລະສັງກັດຢູ່ອົງການຂອງພັກເນາະ. ຄ່ະ ກໍຕອນນີ້ກໍກະສຽນມາຕັ້ງ 4 ປີແລ້ວໃຊ່ໄໝຄະຄຸນພໍ່? ກະສຽນມາປະມານ 4-5 ປີແລ້ວ. 4-5 ປີແລ້ວ ກໍພໍຫຼັງກະສຽນ ກໍມີບັນຫາຂອງສຸຂະພາບ. ແມ່ນແຫຼະ ພໍຫຼັງກະສຽນມາແລ້ວ ບັນຫາສຸຂະພາບ ຄືຊິແມ່ນຍ້ອນວ່າເຮົາບໍ່ໄດ້ໃຊ້ສະໝອງ ບໍ່ໄດ້ໃຊ້ອັນນັ້ນນະ ຖືວ່າພັກຜ່ອນຫຼາຍຫັ້ນແຫຼະ ແລະເຮັດໃຫ້ສຸຂະພາບມີບັນຫາ ອັນໜຶ່ງແຫຼະ ບັນຫາທີໜຶ່ງແຫຼະແມ່ນວ່າກ້າມເນື້ອອ່ອນແຮງເນາະ. ຄ່ະ. ແລະກ້າມເນື້ອອ່ອນແຮງນີ້ ທັງແຂນທັງຂາຢູ່ເບື້ອງຊ້າຍມື ຖືວ່າຖືກຸນແຈແລ້ວມັນກະຕົກ ກະແຈລົດຕົກ ກໍຫຼົ່ນ ໄມ່ມີແຮງເລີຍໃຊ່ໄໝຄະ? ຫຼົ່ນລົງ ບໍ່ມີແຮງ ຍ່າງນີ້ຖືວ່າເຕະຂີ້ດິນໄປແລ້ວ ຕອກໆໆໆໄປເລີຍ ເຮົາວ່າເຮົາທົກຂາສູງຢູ່ ແຕ່ມັນບໍ່ສູງເນາະ ຖືວ່າເຕະຂີ້ດິນໄປເລີຍ ຍ່າງ ເວລາຍ່າງ ແລະຈາກນັ້ນມາຂ້າພະເຈົ້າກໍໄດ້ໄປກວດ ບາດນີ້ໄປໂຮງໝໍ. ຄ່ະ. ໄປໂຮງໝໍໃຫຍ່ແຫ່ງໜຶ່ງຢູ່ນະຄອນຫຼວງນີ້ ຢູ່ໃຈກາງນະຄອນຫຼວງນີ້ ທ່ານໝໍກໍໄດ້ກວດ ແລ້ວກໍໄດ້ເຈາະເລືອດ. ຄ່ະ. ເອົາເລືອດໄປວິເຄາະເບິ່ງ ແລະຜົນກວດອອກມາຄືວ່າເລືອດນີ້ມັນໜຽວເນາະ ມັນຂຸ່ນ ແລ້ວກໍຖືວ່າຄ່າມັນອອກມານີ້ ນ້ຳຕານສະສົມຢູ່ໃນເລືອດນີ້ 7.4 ຖືວ່າສູງແລ້ວ ເພາະວ່າຕາມເກນມັນແມ່ນບໍ່ໃຫ້ເກີນ 6.5 ຖ້າເກີນນັ້ນໄປກໍເອີ້ນວ່າມີອັດຕາສ່ຽງໃນການເປັນພະຍາດເບົາຫວານເນາະ. ແລະຈາກນັ້ນມາຂ້າພະເຈົ້າກໍຮູ້ສຶກ ຫ້ວຍ ຄັນວ່າຄົນລາວເຮົານີ້ ຮູ້ສຶກວ່າຄັນວ່າເປັນພະຍາດເບົາຫວານນີ້ ຖືວ່າມັນປົວຍາກເລີຍນະ ມັນຕ້ອງໄປກັບຊີວິດຂອງຄົນ ມັນຈະໝົດໄປຫັ້ນນະ ກໍຮູ້ສຶກອຸກໃຈແລ້ວເວລານັ້ນເນາະ ມານອນກໍບໍ່ຫຼັບ ຫຍັງກໍບໍ່ຫຼັບ. ຄຽດເລີຍນະຄະ. ຮະ? เครียดเลยใช่ไหมคะ? เครียด พอเราสุขภาพไม่ดีก็กังวลไปหมด นอนไม่หลับอีก ແຕ່ນອນບໍ່ຫຼັບ ອັນນີ້ຢາກໍກິນຢູ່ ແຕ່ວ່າຮູ້ສຶກວ່າບໍ່ດີຂຶ້ນ ກໍເລີຍວ່າໄດ້ໂທໄປປຶກ อ๋อ คุณหมอจัดยาให้ด้วยใช่ไหมคะ? แล้วในเรื่องของที่กล้ามเนื้ออ่อนแรง มีการไปดูแลหรือว่ารักษายังไງบ้างไหมคะ? ຕົວນີ້ກໍບໍ່ໄດ້ດູແລຮັກສາແນວໃດ ກໍມີແຕ່ວ່າ ถ้าให้ไปฝังเข็มหรือว่าไป ເຂົາບອກ ທ່ານໝໍບອກໃຫ້ໄປ ທ່ານໝໍບອກໃຫ້ໄປຝັງເຂັມ ແຕ່ວ່າມາປຶກສານຳໝູ່ ມີໝູ່ເປັນດັອກເຕີຫຼາຍຄົນ ໝູ່ກໍວ່າ ໂອ້ຍ ບໍ່ຈຳເປັນໄປອັນນັ້ນດອກສ່ຽວເອີຍ ບາງເທື່ອກິນນັ້ນກິນນີ້ມັນໄປມັນກໍໄດ້ຫັ້ນນະ ມັນມີຢາບຳລຸງອັນນັ້ນນີ້ ກໍເລີຍຟັງຄວາມໝູ່ມາ ແຕ່ວ່າອັນສຳຄັນເດີ ຂ້າພະເຈົ້າກັບມາຮອດບ້ານ ແລ້ວກໍໄດ້ມາໂທລະສັບຫາຄອບຄົວ ຄອບຄົວເວລານັ້ນລາວໄປຝຣັ່ງເດ້ ໄປຢາມລູກສາວຢູ່ຝຣັ່ງ ແລ້ວລາວກໍປຶກສາ ລາວກໍເລີຍບອກແນະນຳວ່າ ມື້ອື່ນນະໃຫ້ພໍ່ໄປຫາແມ່ຄຳສອນເດີ ເພາະວ່າແມ່ຄຳສອນນັ້ນ ເພິ່ນກໍເຄີຍໄປຮຽນເລື່ອງແພດທາງເລືອກນຳກັນຢູ່ໄທເດ້ ກັບຄອບຄົວຫຍັງນະ ຖືວ່າແມ່ຄຳສອນນີ້ກໍເປັນນ້ອງຮັກຂອງຄອບຄົວຂ້າພະເຈົ້ານີ້ແຫຼະ ແລ້ວກໍໄປ ກໍພໍດີໄປບັງເອີນໄປເຈີກັບເຄື່ອງໄອທີລາແຄນີ້ແຫຼະ ກໍໄດ້ໃຊ້ເຄື່ອງໄອທີລາແຄນີ້ເນາະ ມີຕົວເປົ່າກັບຕົວຢຽບ ເວລານັ້ນນະມີສີມ່ວງ ບໍ່ແມ່ນ คุณแม่คำสอนเป็นคนแนะนำให้รู้จัກเครื่องไอทีลาแคร์ใช่ไหมคะ? ແມ່ນນະ ແລ້ວແມ່ຄຳສອນແນະນຳ ແລ້ວກໍແມ່ຄຳສອນກໍໃຊ້ໃຫ້ຂ້າພະເຈົ້າເລີຍແຫຼະເນາະ ໃຊ້ເປົ່າໃຊ້ອັນນີ້ໃຫ້ຂ້າພະເຈົ້າ ໄປແລ້ວກໍຢຽບ ຢຽບເປົ່າ ຂ້າພະເຈົ້າກໍທ່ຽວໄປຫາແມ່ຄຳສອນ ຖືວ່າເປັນເດືອນພຸ້ນນະ ใช้นานไหมคะ? ຮະ? ແລ້ວໄປຫາແມ່ຄຳສອນນີ້ ทั้งเป็นเดือนเลยใช่ไหมคะ? ທ່ຽວໄປເປັນເດືອນ ແຕ່ວ່າໄປໃຊ້ເຄື່ອງອັນນີ້ເປັນເດືອນ ແຕ່ວ່າຮູ້ສຶກວ່າສຸຂະພາບນີ້ກໍຮູ້ສຶກວ່າມັນດີຂຶ້ນ ບໍ່ໄດ້ ເພິ່ນວ່ານອນຫຼັບບັດນີ້ ແຕ່ກ່ອນມັນນອນບໍ່ຫຼັບເດ້ ບັດນີ້ນ້ຳໜັກມັນລົດລົງເນາະ ຄ່ະ ບັດນີ້ເວລາເຮົາໄປໃສ່ເຄື່ອງຕົວນີ້ມາໄດ້ນອນຫຼັບ ແລ້ວບັດນີ້ນ້ຳໜັກເຮົາຄ່ອຍໆເພີ່ມຂຶ້ນ ຮູ້ສຶກວ່າບໍ່ຜອມຄືເກົ່າເດ້ ອັນນີ້ແມ່ນອັນດີ แล้วอาการมือเท้าชาดีขึ้นไหมคะ? ບັດນີ້ມືເທົ້າຊານີ້ແມ່ນໃຊ້ໄປຮອດ 2 ເດືອນຈັ່ງຮູ້ສຶກ 2 ເດືອນ ໃຊ້ໄປຮອດ 2 ເດືອນ ເດືອນທີ 2 ຮອດເດືອນທີ 2 ແລ້ວພໍດີຮູ້ສຶກວ່າມືນີ້ ເອົາຫຍັງມາເປີໃສ່ທາງໜ້າມືນີ້ນະ ມັນຈະແບບວ່າຕ້ອງຖອນອອກຫັ້ນນະ ຄືແບບເຮົາຕື່ນອີ່ຫຍັງຫຍັງນີ້ແຫຼະ ແບບນັ້ນນະ ມັນສະດຸ້ງ ມັນຮູ້ສຶກຫັ້ນນະ ບັດນີ້ຂໍໂທດຢູ່ພື້ນຕີນຄືກັນແຫຼະ ເອົາຫຍັງໄປ ก็คือกลับมามีแรง มามีแรงเยอะขึ้น จากที่แต่ก่อนหยิบกุญแจก็หล่น ແມ່ນ ຄືວ່າມີແຮງເພີ່ມຂຶ້ນ ໄປຮອດເດືອນທີ 2 ເມື່ອເຫັນເປັນແນວນີ້ ຂ້າພະເຈົ້າຕັດສິນໃຈ ອັນນ່າ ຊື້ເຄື່ອງເລີຍ ຊື້ບິໂອໄລກັບກາລາຊິກ ເວລານັ້ນເນາະ ຄ່ະ ກັບກາລາຊິກ ມາໃຊ້ຢູ່ໃນເຮືອນ ແລ້ວກໍບໍ່ໄດ້ສູ້ ທ່ຽວໄປຫາແມ່ຄຳສອນບັດນີ້ ແລ້ວມາໃຊ້ເປັນລະບົບ ໃຊ້ເປັນລະບົບໄປ ຕໍ່ໆໄປເລີຍ ແບບຕາມການແນະນຳຂອງ ຄ່ະ ອັນ ທັງວິຊາສະເພາະ ວິຊາການຂອງເຮົາ ถามคุณพ่อบัวไลนิดนึงค่ะ คุณพ่อใช้เครื่องยังไงบ้างคะ? ໃຊ້ບໍ່? ຂ້າພະເຈົ້າໃຊ້ ไอทีลาแคร์นี่ใช้ตอนไหนคะ? แล้วก็วางเท้าตอนไหน? ใช้วันละกี่นาที? ໃຊ້ວາງເທົ້ານີ້ 30 ນາທີເນາະ วันละหนึ่งครั้งใช่ไหมคะ? ໜຶ່ງຄັ້ງຕອນເຊົ້າ ອາບນ້ຳມາແລ້ວ แล้วเป่าไอทีลาแคร์ใช้ยังไງคะ คุณพ่ອ? ໃຊ້ເຄື່ອງໄອທີລາແຄນີ້ໃຊ້ 15 ນາທີ ເປົ່າຕາມ 10 ຈຸດນັ້ນແຫຼະກ່ອນເນາະ ທຳອິດແມ່ນຕ້ອງເປົ່ານ້ຳກ່ອນ ເປົ່ານ້ຳນີ້ມາດື່ມກ່ອນເນາະ ປະມານ 2-3 ນາທີເນາະ ແລ້ວກໍດື່ມໄປນຳ ເປົ່າໄປນຳ ຢຽບໄປນຳ ເວລານັ້ນ ກໍໃຊ້ເປັນປະຈຳແບບຈັ່ງຊັ້ນ ເຊົ້າແລງ ເຊົ້າແລງ ใช้ทุกวันก่อนนอน มีเป่าตรงไหนเป็นพิเศษไหมคะ? ตรงที่เรารู้สึกว่ามีปัญหา ກໍມີແຕ່ເປົ່າແບບ 10 ຈຸດ ແລ້ວກໍບັດນີ້ເຮົາກໍມາເນັ້ນໃສ່ແຂນຂາເຮົາ ບ່ອນຂາແຂນທີ່ວ່າເບື້ອງມັນອ່ອນເພຍນີ້ ເຮົາກໍເປົ່າ ມັນໃຊ້ເວລາດົນ ປະມານ 10-15 ນາທີນີ້ແຫຼະ ເປົ່າຂຶ້ນເປົ່າລົງ ເປົ່າໄປເປົ່າມາຢູ່ແຖວນີ້ເນາະ ແລ້ວກໍຂາກໍຄືກັນ ກໍເປົ່າແຫຼະ ก็คือทำเหมือนที่เขาสอนทุกอย่างเลยเนาะ เป่าน้ำดื่ม แล้วก็เป่า 10 เปิดจุด แล้วก็เป่าตรงบริเวณที่เราแขนขาอ่อนแรงนะคะ ดีขึ้นภายใน 2 เดือนเลย ก็คือตอนนี้แขนมีแรงอะไรปกติเลยใช่ไหมคะ? ແມ່ນໆ ບັດນີ້ຜົມໃຊ້ອັນນີ້ໄປຮອດ 3 ເດືອນເນາະ ມັນຮອດກຳນົດໄປກວດເລືອດເດ້ ໄປເຈາະເລືອດ ไปตรวจเลือดอีกรอบนึง เป็นไงคะ? ເລືອດ ໄປກວດເລືອດຮອບສຸດທ້າຍ ພຽງແຕ່ວ່າທ່ານໝໍເອົາເຂັມຫັ້ນນະ ຊິມາແທງເອົາເລືອດນີ້ນະ ຄືວ່າມັນບໍ່ອືດຄືແຕ່ກີ້ອີກ ເລືອດຫັ້ນນະ ແຕ່ກີ້ມັນອືດເດ້. ກໍຄືຕອນແລກທີ່ໄປຕວດນີ້ ຄຸນໝໍແທງດຶງເລືອດໄມ່ອອກເລີຍໃຊ່ໄໝຄຸນພໍ່? ແມ່ນໆ ທ່ານໝໍ ແລ້ວພໍລອບນີ້ໄປຕວດ ຄ່ານ້ຳຕານໃນເລືອດຄືດີຂຶ້ນໄໝຄະ? ແມ່ນ ເວລາໄປກວດເທື່ອທີສອງນີ້ ເຫັນເລືອດມັນເປັນແນວນັ້ນ ແລ້ວກໍຮູ້ສຶກວ່າ ຄ່ານ້ຳຕານນີ້ມັນຕ້ອງຫຼຸດລົງແນ່ນອນ. ບາດນີ້ຜົນອອກມາມັນກໍຫຼຸດລົງມາຢູ່ 5.7 ຫັ້ນເດ້ເນາະ. ອໍ ຕອນແລກເທົ່າໃດນະຄະ? 7.4 ໃນຮູບເລີຍເນາະ. 7.4 ອັນນີ້ ອັນນີ້ກໍລົງມາ ອຸ້ຍ ພາຍໃນ 3 ເດືອນນີ້ ໂອ້ ຖືວ່າລົງເຍອະເລີຍນະຄະ. ແມ່ນ ຖືວ່າເຫັນຜົນ ແລ້ວໄປທຽບກັບພີ່ນ້ອງຜູ້ໜຶ່ງທີ່ວ່າ ຈິງໆ ເນາະ. ໂອ້ໂຫ ສະບາຍໃຈເລີຍນະຄຸນພໍ່. ຕອນນີ້ຄຸນພໍ່ເປົ່າເອງເລີຍນະຄະ ທຸກວັນ ຫຼືວ່າໃຫ້ພັນລະຍາເປົ່າ? ບໍ່ແລ້ວ ເປົ່າເອງ ອັນນີ້ມັນເປົ່າເອງເນາະ ພັນລະຍາຢູ່ຂ້າງຫຼັງເພິ່ນບໍ່ມີໃຜແຫຼະ. ແລ້ວທີ່ບ້ານໄດ້ແນະນຳໃຫ້ໃຄໃຊ້ໄໝຄະຄຸນພໍ່? ຮະ? ທີ່ບ້ານໄດ້ແນະນຳໃຫ້ໃຄໃຊ້ໄໝຄະ? ຄຸນພັນລະຍາໃຊ້ໄໝ? ໃຊ້ ພັນລະຍານີ້ມັນໃຊ້ເປັນປະຈຳເລີຍ ຕື່ນເຊົ້າມາລາວກໍໃຊ້ ກ່ອນຊິນອນ ສວຍຂຶ້ນໄໝຄະ? ພັນລະຍາສວຍຂຶ້ນໄໝຄະ ໃຊ້ເຄື່ອງແລ້ວ? ສວຍຂຶ້ນ ເພາະວ່າລາວເປັນຄົນມັກສວຍຢູ່ແລ້ວ ຄົນຮັກສາສຸຂະພາບ. ຄ່ະ ເລື່ອງອາຫານ ສຸຂະພາບດີຂຶ້ນກໍສວຍຂຶ້ນເນາະ ນອນຫຼັບສະບາຍ ຕື່ນມາກໍສົດຊື່ນນະຄະ. ແມ່ນ ຄ່ະ ນອກຈາກແນະນຳໃຫ້ຄົນທີ່ບ້ານໃຊ້ແລ້ວ ມີໄດ້ໄປແນະນຳບອກຕໍ່ເພື່ອນໆ ບ້າງໄໝຄະ? ໄດ້ໄປແນະນຳຫຼາຍຄົນຢູ່ເນາະ. ກໍຈັ່ງວ່າ ກໍມີຢູ່ໃນ ຄືໃນຄລິບຫັ້ນແຫຼະ ມີໝູ່ຜູ້ໜຶ່ງໄດ້ຮູ້ວ່າຂ້າພະເຈົ້ານີ້ມີເຄື່ອງດີເນາະ ມີສ່ຽວຜູ້ໜຶ່ງໄປບອກໝໍນັ້ນໝໍນັ້ນ ອັນຜູ້ລາວນອນຢູ່ເປົ່າ 30 ນາທີ ແລ້ວລຸກຂຶ້ນມາຍົກແຂນຍົກຂາຫັ້ນເດ້ ຜູ້ນັ້ນແຫຼະ. ຄືວ່າລາວເປັນນັກ ເພື່ອນມີອາການຄ້າຍໆ ກັນເນາະຄະ ກໍຄືເປັນ ແມ່ນໆ ກ້າມເນື້ອອ່ອນແຮງອະໄລເໝືອນກັນໃຊ່ໄໝ? ແລ້ວຄຸນພໍ່ໄປເປົ່າໃຫ້ເພື່ອນ ຕອນແລກເພື່ອນເຊື່ອໄໝຄະ? ເຊື່ອ ເຂົາເຈົ້າກໍເຊື່ອ ຈົນວ່າຂໍເປັນສ່ຽວ ເອົາອະໄລມາເປົ່າໃຫ້ ເອົາອະໄລມາເປົ່າໃຫ້ເພື່ອນ? ແຕ່ວ່າເຂົາກໍເວົ້າວ່າເປັນເຄື່ອງໄອທີລາແຄນີ້ນະ ມັນເປັນນະວັດຕະກຳໃໝ່ເນາະ ມັນໃຊ້ໄດ້ຄື້ນຄວາມຖີ່ ຄື້ນທີລາເຮີດອີ່ຫຍັງ ກໍເຮົາກໍເວົ້າໄປຕາມປຶ້ມອັນນັ້ນເຮົາແຫຼະເນາະ. ແຕ່ໃນນັ້ນຜູ້ໄປເປົ່ານຳກັນ ເພິ່ນມີຝີມືແດ່ ມີນັ້ນແດ່ ກໍມີນາງແວວ ເພາະວ່າເພິ່ນມີເຄື່ອງໂປຣເດ້ ແລ້ວກໍມີແມ່ຄຳສອນໄປນຳກັນນະ. ແລ້ວກໍພວກນີ້ກໍຈົນຕົກໃຈແຫຼະ ເພາະວ່າລາວຫັ້ນເປັນດົນໃດ ເກືອບເປັນປີ ແຕ່ວ່າໄປໃສ່ເຄື່ອງອັນນີ້ພຽງ 30 ນາທີ ລາວສາມາດຍົກມືຂຶ້ນ ຍົກຂາຂຶ້ນ ໂອ້ ຍ່າງ ຂໍຍ່າງເອງໄປກິນເຂົ້ານະ. ເດີນໄດ້ເລີຍ ປົກກະຕິເລີຍ. ເຫັນວ່າແນວນັ້ນ ຈັ່ງວ່າມັນ ຄັນບໍ່ເວົ້າວ່າມະຫັດສະຈັນ ກໍຖືວ່າມັນເປັນນະວັດຕະກຳໃໝ່ເນາະ ຂອງເຕັກໂນໂລຊີນະ ໃຊ້ຄື້ນຄວາມຖີ່ທີລາເຮີດ. ແລ້ວບອກໃຫ້ ນີ້ຖືວ່າ ບອກໃຫ້ເພື່ອນຊື້ໄໝຄະຄຸນພໍ່? ຍົກແຂນໄດ້ຂະໜາດນີ້. ຮະ? ບອກໃຫ້ເພື່ອນຊື້ໄໝຄະຄຸນພໍ່? ບອກໃຫ້ເຂົາຊື້ ແຕ່ວ່າຢູ່ເຮືອນເຂົາມັນມີເຄື່ອງໃຊ້ຫຼາຍອັນເນາະ ແຕ່ວ່າເຂົາກໍທ່ຽວມາແບບມາບຳບັດມານີ້ ຢູ່ສູນຢູ່ຫຍັງເນາະ ບາງເທື່ອມີນັ້ນມີນີ້ ໃຫ້ເຮົາຊ່ວຍເປົ່າໃຫ້ນະຄະ. ແມ່ນ ແລ້ວເຂົາກໍມາຫາພວກເຮົາ ແຕ່ວ່າໃນນີ້ຈິດໃຈລາວ ລາວຢາກໃຫ້ໄປຕັ້ງສູນຢູ່ເຮືອນລາວຫັ້ນ ເພາະວ່າລາວມີຫ້ອງໜຶ່ງຂອງລາວຢູ່ຫັ້ນ ລາວວ່າຈະໃຫ້ເຮັດ ເພາະວ່າຄົນເຂດແຖວນັ້ນມັນກໍ ມັນເຂດອັນເປັນເມືອງຢູ່ຊານເມືອງເດ້ ແຕ່ກໍຄິດຢູ່ ເວົ້າກັນຢູ່ກັບໝູ່ກັບທີມງານພວກເຮົາ ກໍຊິໄປຫາລາວອີກ ແລ້ວກໍບາງເທື່ອອາດຈະໄປຂໍເຮັດເປັນສູນ ພໍດີຖືກກັບທິດບ່ອນວ່າເປັນມິນີເວລເນສອີ່ຫຍັງອັນນີ້ເດ້ ຕື່ມເນາະ. ອະນາຄົດໜ້າຈະໄດ້ເປີດສູນນະຄະຄຸນພໍ່. ແມ່ນໆ ຄິດວ່າແນວນັ້ນເນາະ ເພາະວ່າລາວກໍເຊື່ອ ບໍ່ແມ່ນລາວບໍ່ເຊື່ອ ລາວເຊື່ອເດ້ ເຊື່ອເຄື່ອງອັນນີ້ ເຊື່ອເນາະ. ອັນນີ້ ອໍ ເດີນໄດ້ເລີຍ ໂອ້ໂຫ ເດີນໄດ້ເລີຍແຫຼະ ຍ່າງແຕ່ບ່ອນລາວລຸກນະ ຍ່າງຫັ້ນເດ້ ຍ່າງໄປ ຍ່າງໄປ ຍ່າງໄປຈົນຮອດບ່ອນກິນເຂົ້າ ຢູ່ຫ້ອງກິນເຂົ້າ ຢູ່ເຮືອນຄົວ ແລ້ວມັນເຮືອນມັນເປັນພັກ ເປັນພັກລົງ ລາວວ່າບໍ່ຕ້ອງຈັບສ່ຽວວ່າຊັ້ນ ກູຊິຍ່າງເອງ ພະຍາຍາມຍ່າງເອງ. ຍ່າງເອງ ອັນນີ້ກໍຖືວ່າ ເຫັນເວົ້າ ເຫັນແທ້. ນີ້ ອັນນີ້ເປົ່າกี่ครั้งอะคะคุณพ่อ ในคลิปอะค่ะ ถึงเดินได้? ເປົ່າແຕ່ເວລານັ້ນເລີຍແຫຼະ ໄປຫາປະມານຊົ່ວໂມງໜຶ່ງ 30 ນາທີແຫຼະ ເປົ່າຢູ່ຫັ້ນແຫຼະ ເພາະວ່າເຄື່ອງໂປມັນແຮງເດ້ເນາະ ມັນເປັນ ຄ່ະ ອັນນັ້ນ ແຄ່ 30 ນາທີ ຈາກແບບ ໂອ້ໂຫ ອ່ອນແຮງ ເດີນໄມ່ຄ່ອຍໄຫວ ນີ້ລຸກຂຶ້ນມາເດີນປລໍເລີຍນະຄະ. ແມ່ນ ແລະແຂນລາວກໍສາມາດຍົກຂຶ້ນເລີຍໄດ້ນະ ຍົກຂຶ້ນ ເອົ້າ ພວກເຮົາກໍຍັງຕົກໃຈວ່າ ເພາະວ່າຕອນໄປຫາລາວທຳອິດ ລາວຍົກບໍ່ໄດ້ ເໜັງບໍ່ໄດ້ເດ້ ນີ້ ໄປໃຫ້ນອນລົງແລ້ວເປົ່າ ແລ້ວໃຫ້ເພິ່ນຍົກເບິ່ງບາດນີ້ ເພິ່ນກໍຍົກຂຶ້ນ ບັກແຮງໆ ເວີບໄປນະ ສັກວ່າເຮົາກໍຈະຕົກໃຈວ່າ ເອົ້າ ມັນແມ່ນອີ່ສັງ ຄືວ່າພິລຶກແທ້ ຄືແບບແປກປະຫຼາດແທ້ນະ ວ່າຊັ້ນຊະເນາະ. ອັນນີ້ຖືວ່າ ຄັນເວົ້າຊິວ່າສຸດຍອດ ມັນກໍວ່າສຸດຍອດຫັ້ນແຫຼະເນາະ ຂອງ ສຸດຍອດເລີຍ ໃນສິ່ງທີ່ ຄ່ະ ມັນເປັນແນວນັ້ນ. ອັນນີ້ເປັນເຄສໜຶ່ງທີ່ເຫັນຜົນ. ບາດນີ້ຈາກນັ້ນກໍໄປເປົ່າໃຫ້ປ້າຄືກັນ ມີປ້າຜູ້ໜຶ່ງຄືກັນ ລາວຍ່າງແບບຄືຂາເປັດນີ້ເດ້ ເວັງວາງ ເວັງວາງນີ້. ອັນນັ້ນເປັນຫຼາຍປີແລ້ວ 10 ກວ່າປີແລ້ວ ແຕ່ກໍໄປເປົ່າໄປໃຊ້ ກໍຖືວ່າເພິ່ນກໍເຫັນຜົນຄືກັນ ອັນນີ້. ເປັນມາເປັນ 10 ປີແລ້ວ ຂະໜາດເປັນ 10 ປີແລ້ວ ວ່າເຮົາມາໃຊ້ກໍຍັງເຫັນຜົນນະຄະ. ແມ່ນໆ. ບັດນີ້ ມີຫຼາຍໆເຄສທີ່ຄຸນພໍ່ດູແລ ແລ້ວຮູ້ສຶກປະທັບໃຈນີ້ ມີເຄສໄຫນບ້າງຄະ? ບັດນີ້ຍັງມີຕອນລ່າສຸດນີ້ ມີນ້ອງສາວເນາະ ນ້ອງສາວ ນ້ອງເຂີຍ ນ້າສາວມາແຕ່ປາກເຊ. ຄ່ະ. ອັນນີ້ຄືນ້າສາວນີ້ເປັນຄືກັນກັບຂ້າພະເຈົ້ານີ້. ເພິ່ນມາກໍມາລອງເປົ່າ ມາລອງໃຊ້ເບິ່ງ ໄປເປົ່າສອງເທື່ອເນາະ. ບັດນີ້ຄືລູກເພິ່ນ ແລະກໍລູກເຂີຍເພິ່ນນີ້ ເຈັບແອວນີ້ມາຫຼາຍປີເລີຍ ເພາະວ່າເຂົາເຈົ້າຂາຍຊີ້ນຢູ່ຕະຫຼາດເດ້ ຂາຍເນື້ອນະ ມັນຕ້ອງໄດ້ຟັນ ຄ່ະ ໄດ້ນີ້ເນາະ ຟັນແລ້ວບັດນີ້ມັນເຈັບຫຼັງປວດແອວນີ້ເດ້. ບັດມາໃຊ້ເຄື່ອງນີ້ ດ້ານຫຼັງທີ່ເອວໃຊ່ໄໝຄະ? ແມ່ນໆ ປວດຫຼັງ ປວດເອວ. ແລ້ວມາເປົ່າອັນນີ້ນີ້ສອງມື້ ໄດ້ໄປເປົ່າສອງເທື່ອໃຫ້ເພິ່ນ ເທື່ອໜຶ່ງນີ້ມັນໄປສູນມາດາມຄັນທອນ ແລ້ວກໍເທື່ອໜຶ່ງ ແລ້ວກໍມາເປົ່າຢູ່ເຮືອນສອງເທື່ອ ແລ້ວເອົາຊຸດໂຕໃຫຍ່ຫັ້ນໄປເປົ່າໃຫ້ ແລ້ວຊິໄປມື້ທີສາມ ເພິ່ນບອກ ສັ່ງເຄື່ອງນີ້ໃຫ້ເລີຍເດີ ເພິ່ນວ່າ ນ້າສາວບອກ. ໂອ້ ເປັນແນວນັ້ນ. ຢ້ຽມເລີຍ. ເພິ່ນກໍຊື້ ເປັນແນວນັ້ນ ກໍຖືວ່າໄດ້ ເປັນແນວນັ້ນ. ແຕ່ເວົ້າລວມແລ້ວເຄື່ອງນີ້ ຂ້າພະເຈົ້າກໍໄດ້ຂາຍຫຼາຍນະ ກໍຄືພວກ ເຫັນບອກວ່າຂາຍ ຄຸນພໍ່ກໍແນະນຳແລ້ວກໍຂາຍໄປເຍອະມາກ ຫຼາຍເຄື່ອງເລີຍໃຊ່ໄໝຄະ? ລ່າສຸດເໝືອນຄຸນພໍ່ໄປທ່ຽວບາຫຼີດ້ວຍກັນໃຊ່ໄໝຄະ? ໄປ ໄດ້ໄປ. ທຣິບແລກຂອງຄຸນພໍ່ກັບບໍລິສັດໄພຣສ໌ເລີຍໄໝຄະ? ທຣິບບາຫຼີນີ້. ກໍວ່າຈັ່ງຊັ້ນແຫຼະ ບອນວ່າຈັ່ງຊັ້ນ ແຕ່ປີນັງນີ້ກໍຊິໄປນີ້ ເພາະວ່າ ປີນັງ ອຸ້ຍ ຄຸນພໍ່ບອກແລ້ວນະ ປີນັງພໍ່ຕ້ອງໄປນະຄະ. ເພາະວ່າບີໂອໄລກັບອັນກາລາຊິກຫັ້ນ ພໍ່ຂາຍໄປແລ້ວ ດຽວນີ້ຍັງຊິຂາຍອີກຕົວໜຶ່ງນີ້ ກໍມັນຄືວ່າຄືຊິໄດ້ໄປເນາະ. ອໍ ປີນັງເດ້. ໄປບາຫຼີ ໄປບາຫຼີເປັນໄງບ້າງຄະ? ສະໜຸກໄໝຄະຄຸນພໍ່? ປະທັບໃຈໄໝກັບບໍລິສັດ? ຮູ້ສຶກວ່າປະທັບໃຈ ໄດ້ບົດຮຽນ ໄດ້ປະສົບການ ໄດ້ຫຼາຍອັນເນາະ. ຄ່ະ. ໄດ້ໝູ່ໄດ້ຄູ່ຕື່ມຫັ້ນແຫຼະ ໄດ້ເຫັນບັນຍາກາດ ຖືວ່າດີ. ຄືເພື່ອນບ້ານຫວຽດນາມເພິ່ນມາ ເພິ່ນກໍຖືວ່າຄຶກຄື້ນດີ ຖືວ່າດີແລ້ວ ໄດ້ໄປຮ່ວມງານແນວນີ້. ອັນນີ້ ປະທັບໃຈມາກໆເລີຍໃຊ່ໄໝຄະ? ແມ່ນ ຢ່າງນີ້ ແມ່ນ ຄຸນພໍ່ຕ້ອງຢູ່ກັບບໍລິສັດໄພຣສ໌ຕໍ່ໄປນານໆເລີຍນະຄະ ແລ້ວກໍຢາກໃຫ້ຄຸນພໍ່ຝາກຄວາມປະທັບໃຈນະຄະ ແລ້ວກໍເຊີນຊວນເພື່ອນໆເນາະ ທີ່ຍັງໄມ່ເຄີຍລອງ ຫຼືວ່າທີ່ເຮົາໄປແນະນຳແລ້ວເຂົາຍັງໄມ່ເປີດໃຈອະຄ່ະ ຊວນໃຫ້ເຂົາໄປທ່ຽວດ້ວຍກັນທີ່ປີນັງ ຄຸນພໍ່. ແມ່ນ ກໍຊິພະຍາຍາມຢູ່ ມີໝູ່ຈຳນວນໜຶ່ງກໍວ່າ ໂອ້ ໄປທ່ຽວແນວນີ້ກໍຊວນແດ່ຕິ ເພິ່ນວ່າ ຢາກໄປຢູ່ ເພິ່ນວ່າ. ນະ ເຮົາໄດ້ຄຸຍໃຫ້ເຂົາຟັງໃຊ່ໄໝວ່າ ໂອ້ໂຫ ທຳບໍລິສັດໄພຣສ໌ນີ້ປະທັບໃຈເນາະ ໄດ້ຕັງດ້ວຍ ສຸຂະພາບດີດ້ວຍ ແລ້ວຍັງໄດ້ທ່ຽວຟຣີອີກນະ ຄຸນພໍ່ເນາະ. ແມ່ນ ມື້ກ່ອນນີ້ກໍວ່າຊິພາເພິ່ນໄປລອງເຄື່ອງຢູ່ສູນຢູ່. ຄ່ະ. ໄດ້ລົມກັບ ໄປລອງທີ່ສູນໄຫນຄະຄຸນພໍ່? ສູນຂອງມາດາມຄັນທອນຫັ້ນເດ້. ຢູ່ຕົງໄຫນນະຄະ ທີ່ສູນ? ດົງນາທອງ ດົງນາທອງ. ຂອງມາດາມຄັນທອນຢູ່ດົງນາທອງ. ຄ່ະ ຫຼືວ່າຖ້າໃຄໄມ່ສະດວກກໍໃຫ້ຄຸນພໍ່ໄປດູແລໄດ້ເລີຍເນາະ. ແມ່ນ PWG ຂອງມາດາມຄັນທອນຫັ້ນເດ້. ຄ່ະ ຕອນນີ້ຄຸນພໍ່ພັກຢູ່ທີ່ໄຫນນະຄະ? ຢູ່ທາງເບື້ອງຈີນາຍໂມ້ພີ້. ຢູ່ໃນເມືອງ? ໃນເມືອງຄືກັນ ແຕ່ມັນສົ່ງໄປທາງຈີນາຍໂມ້ ຈີນາຍໂມ້ ທາງສະຖານທູດຈີນ. ຄ່ະ ໂອເຄເລີຍ. ຄຸນພໍ່ມີເຄສປະທັບໃຈຢາກຈະເລົ່າອີກໄໝຄະ? ຄົນລະທີ່. ມີເຄສໄຫນທີ່ປະທັບໃຈ? ມີເຄສຕົວໜຶ່ງກໍຄື ບອກ ກໍຄື ໄມ່ມີຄລິບ ໄມ່ເປັນໄລຄ່ະຄຸນພໍ່. ຮະ? ໄມ່ມີຄລິບ ໄມ່ເປັນໄລຄ່ະ. ຄືນ້ອງເຂີຍ ຄືນ້ອງສາວຫັ້ນ ເຂົາເຈົ້າເຈັບແອວມາເປັນປີສອງປີເນາະ ແຕ່ມາໄດ້ມາໃຊ້ເຄື່ອງອັນນີ້ນະ ເຂົາຮູ້ສຶກວ່າມັນ ໄດ້ເປົ່າມື້ທຳອິດ ເຂົາຮູ້ສຶກວ່າມັນຄືເບົາໆໂຕວ່າຊັ້ນເດ້. ເປົ່າອີກມື້ທີສອງ ມື້ທີສາມນີ້ ຮູ້ສຶກວ່າຕັດສິນໃຈເລີຍ ອໍ ນະ ຕັດສິນໃຈສັ່ງເຄື່ອງໂລດ ໄປເປົ່າໃຫ້ແຄ່ສອງສາມຄັ້ງ ຕັດສິນໃຈຊື້ເຄື່ອງເລີຍ. ເພາະວ່າມັນກໍມີ ເຂົາກໍມີພີ່ນ້ອງເຄີຍໃຊ້ນະ ແລ້ວກໍເຂົາກໍເຫັນຜົມນີ້ໃຊ້. ຄ່ະ. ເຂົາກໍເລີຍຄິດວ່າແນວນັ້ນ ເຂົາກໍ ມີຫຼາຍໆຄົນທັກໄໝຄະວ່າຄຸນພໍ່ແບບດູແຂງແຮງຂຶ້ນ ດູໜຸ່ມຂຶ້ນ ອະໄລຢ່າງນີ້? ແມ່ນແຫຼະ ໄປຫາໝູ່ຢູ່ໃສ ໄປ ຄືນ້າສາວມາແຕ່ປາກເຊ ຜູ້ເປັນໆ ຄືກັນກັບພໍ່ນີ້ ເອົ້າ ເບິ່ງໂຕຄືວ່າຂອງເພິ່ນເປັນລຸ້ນເອື້ອຍເດ້ເນາະ ລຸ້ນເອື້ອຍຂອງເອື້ອຍ ເອື້ອຍກົກຂອງຜົມພຸ້ນ. ບັດນີ້ມາເບິ່ງເພິ່ນວ່າ ເອົ້າ ຄືວ່າໂຕຍັງແຂງແຮງຢູ່ເນາະ ໜ້າຕາສົດໃສ ຜິວພັນສົດໃສ ກໍໄດ້ໂຄສະນາເວົ້າເລື່ອງເຄື່ອງນີ້ແຫຼະໃຫ້ເພິ່ນຟັງ. ຄ່ະ. ມັນຈະເຮັດໃຫ້ເຮົາຜິວພັນສົດໃສ ມັນເລືອດໄຫຼວຽນດີເນາະ ມັນກະຕຸ້ນເຊວຫຍັງຕ່າງໆ ກໍເວົ້າໃຫ້ເພິ່ນຟັງ. ໂອ້ ສຸດຍອດເລີຍຄ່ະຄຸນພໍ່ ຜົນປະໂຫຍດຕົວນັ້ນ ແນະນຳເກັ່ງດ້ວຍນະຄະ ແນ່ນອນ ເຊື່ອເລີຍວ່າຄຸນພໍ່ຕ້ອງໄດ້ໄປປີນັງແນ່ນອນ. ຕ້ອງໃຫ້ໄດ້ໄປເນາະ ເພາະວ່າ ຢ່າໄປຄົນດຽວນະຄຸນພໍ່ ພາໄປຫຼາຍໆຄົນເລີຍນະຄະ ພາຄຸນພັນລະຍາໄປດ້ວຍນະຄະ. ມີໝູ່ນີ້ ໝູ່ປະມານໜຶ່ງຫຼືສອງຄົນນີ້ແຫຼະ ເພາະວ່າມື້ໜ້ານີ້ຊິພາໄປສູນມາດາມກັນທອນນີ້ຕື່ມເລີຍ ເພາະວ່າເພິ່ນກໍເປັນອະທິບໍດີຄືກັນນະ. ຄ່ະ. ອະດີດອະທິບໍດີ ຢູ່ທໍລະນີສາດບໍ່ແຮ່ ພວກບໍ່ແຮ່ ພວກນີ້ ເຮັດວຽກກ່ຽວກັບບໍ່ແຮ່ ພວກແຮ່ທາດຫັ້ນນະ. ໂອເຄຄ່ະ ພໍ່ກໍຝາກຄວາມປະທັບໃຈນະຄະ ຂອງບໍລິສັດໄພຣດ໌ເນາະ ວ່າຢາກໃຫ້ແບບທຸກຄົນລອງໃຊ້ ແລ້ວກໍເຊື່ອໝັ້ນນະຄະ ວ່າຜະລິດຕະພັນເຫຼົ່ານີ້ມັນດີຈິງໆ. ເນາະ ອັນນີ້ກໍອີກເທື່ອໜຶ່ງກໍຂໍຂອບໃຈນຳທີມງານຂອງພວກເຮົາ ແລະກໍຂອບໃຈນຳບໍລິສັດທີ່ໄດ້ເອື້ອປະໂຫຍດໃຫ້ຂ້າພະເຈົ້າໄດ້ເຂົ້າມາເຖິງ ແລະກໍມີຊີວິດຊີວາ ແລະກໍແຂງແຮງມາຮອດຈຸດທຸກມື້ນີ້ຫັ້ນນະ ກໍຍ້ອນອັນເຄື່ອງໄອທີລາແຄນີ້ ຊຶ່ງເປັນເຕັກໂນໂລຊີນະວັດຕະກຳໃໝ່ຂອງບໍລິສັດນີ້ ທີ່ນຳເຂົ້າມາຈຳໜ່າຍຢູ່ປະເທດລາວພວກເຮົາ ກໍຖືວ່າສາມາດຊ່ວຍແຫຼະເນາະ ຊ່ວຍ ແຕ່ວ່າຢູ່ໃນນີ້ກໍເປັນທິດສະດີໜຶ່ງທີ່ເພິ່ນໄດ້ສອນໃຫ້ວ່າ ບໍ່ໃຫ້ເຊື່ອ ແຕ່ວ່າຢາກໃຫ້ໃຊ້ເນາະ ໃຊ້ແລ້ວຈຶ່ງເຊື່ອ. ບໍ່ທັນໃຫ້ເຊື່ອ ແຕ່ວ່າໃຫ້ໃຊ້ ໃຊ້ແລ້ວຈະເຊື່ອເນາະ ຕັດສິນໃຈຜິດກ່ອນ ແລ້ວຈຶ່ງຕັດສິນໃຈຖືກນຳຫຼັງເນາະ. ອັນນີ້ເປັນສະໂລແກນອັນໜຶ່ງ. ອັນນີ້ຂ້າພະເຈົ້າກໍຄິດວ່າໄດ້ມາຢູ່ໃນບໍລິສັດນີ້ ມັນກໍມີຄວາມເປັນຈິງ. ອັນໜຶ່ງກໍເວົ້າເລື່ອງສຸຂະພາບ ກໍຖືວ່າສຸຂະພາບແຂງແຮງ ຜິວພັນກໍສົດໃສ ອັນນັ້ນກໍດີ. ບັດນີ້ໃນເຊີງທຸລະກິດ ພວກເຮົາກໍສາມາດມີສ່ວນແບ່ງຜົນປະໂຫຍດມາຈາກບໍລິສັດ ຄືເວລາເຮົາມີເລື່ອນຕຳແໜ່ງ ເຮົາກໍສາມາດໄດ້ສ່ວນແບ່ງອັນນັ້ນອັນນີ້ຈາກບໍລິສັດຕື່ມ ແລະ ທາງນັ້ນກໍຍັງມີທຣິບໃຫ້ໄປທ່ອງທ່ຽວອີກ ຄືເຮົາໄປບາຫຼີຊີ້ແຫຼະ ກໍທາງບໍລິສັດກໍໃຫ້ການຊ່ວຍເຫຼືອໃນການໄປມາ ກິນຢູ່ພັກເຊົາຕ່າງໆນີ້ ແມ່ນເພິ່ນຮັບຜິດຊອບໝົດ. ກໍຖືວ່າເຮັດໃຫ້ພວກເຮົາໄດ້ພັກຜ່ອນ ໄດ້ມີຊີວິດຊີວາອັນໃໝ່ຕື່ມ ໄດ້ເຫັນຄວາມຈະເລີນຂອງປະເທດຢູ່ໃນອາຊຽນພວກເຮົາຄືກັນອີກຕື່ມ. ນີ້ກໍຄິດວ່າ ຈາກນັ້ນກໍໄດ້ຮູ້ໝູ່ຮູ້ຄູ່ຕື່ມ ແລະ ກໍໄດ້ມີປະສົບການໃນວຽກງານອັນນີ້ຕື່ມ. ຈັ່ງຊັ້ນ ຂ້າພະເຈົ້າກໍຂໍຝາກຫາໝູ່ເພື່ອນພວກເຮົາ ຜູ້ທີ່ຍັງປະຈຳການບໍ ຫຼືວ່າເຂົ້າຮັບບຳນານແລ້ວ ກໍພວກເຮົາກໍຕ້ອງໄດ້ເອົາໃຈໃສ່ໃນການດູແລສຸຂະພາບ. ໂອເຄຄ່ະ ແລະ ໂອ້ ຜູ້ໃດທີ່ຍັງບໍ່ທັນໄດ້ເອົາໃຈໃສ່ເທົ່າທີ່ຄວນ ກໍຄວນເອົາໃຈໃສ່ ກໍຄວນເອົາໃຈໃສ່ສຸຂະພາບນີ້ ມັນແມ່ນສິ່ງທີ່ສຳຄັນເນາະ. ເພາະວ່າຢູ່ໃນທຳມະເພິ່ນກໍເວົ້າວ່າເລື່ອງສຸຂະພາບ ຜູ້ທີ່ມີບຸນຄືວ່າສຸຂະພາບເຮົາບໍ່ຊຸດໂຊມ ບໍ່ເປັນພາລະໃຫ້ຄົນອື່ນນັ້ນແຫຼະ. ຄັນວ່າເຮົາມີກຳນີ້ ສຸຂະພາບເຮົາຊຸດໂຊມ ນອນຕິດຕຽງບໍ ຫຼືວ່າແນວນີ້ ກໍນັ້ນຄືວ່າ ກໍເປັນພະຍາດໜຶ່ງທີ່ສ້າງຄວາມຫຍຸ້ງຍາກໃຫ້ລູກເຕົ້າ ໃຫ້ເມຍ ໃຫ້ຄອບຄົວ. ແລະ ຄັນວ່າມີຜູ້ໜຶ່ງເຈັບເປັນ ຈັ່ງຊັ້ນເຮົາຄິດວ່າມາເຫັນເຄື່ອງອັນນີ້ແລ້ວ ເຮົາກໍຄວນນຳເຄື່ອງອັນນີ້ມາເປັນເພື່ອນຂອງເຮົາ ຫຼືວ່າເປັນຄູ່ຮ່ວມໃນຊີວິດຂອງເຮົາ ດູແລເຮົາ ເບິ່ງແຍງເຮົາເນາະ ເພື່ອເຮັດໃຫ້ເຮົາມີສຸຂະພາບແຂງແຮງ ເພື່ອໃຫ້ເຮົາມີອາຍຸໝັ້ນຍືນຕໍ່ໆໄປ ຢູ່ນຳລູກນຳຫຼານ ຢູ່ນຳຄອບຄົວເນາະ. ແລະ ໃນຄວາມເປັນຈິງຂອງບໍລິສັດນີ້ແມ່ນວ່າເປັນບໍລິສັດເຄືອຂ່າຍຢູ່ ແຕ່ວ່າເຮົາໄດ້ຂາຍນັ້ນຂາຍນີ້ ເພິ່ນກໍມີສ່ວນແບ່ງປັນມາໃຫ້ພວກເຮົາເນາະ. ຄືຂ້າພະເຈົ້ານີ້ໄດ້ມາຢູ່ໃນບໍລິສັດອັນນີ້ ຕັ້ງແຕ່ປີ 2024 ມານີ້ ຂ້າພະເຈົ້າກໍໄດ້ຂາຍເຄື່ອງນີ້ ກໍຖືວ່າ ລີໂອໄລນີ້ເກືອບເກົ້າເຄື່ອງພຸ້ນເດ້ ປະມານເກົ້າເຄື່ອງເນາະ ແລະມີພຣີມຽມອີກຫົກເຈັດເຄື່ອງ ແລ້ວກໍມີຄລາສສິກອີກຫົກເຄື່ອງ. ອັນນີ້ຖືວ່າ ແລະໃນນັ້ນກໍຍັງໄດ້ຂາຍໄປໃຫ້ໝູ່ທີ່ເປັນ ສສ ຢູ່ນະຄອນພະນົມອີກ ໃຫ້ເພິ່ນໃຊ້ເນາະ. ຄິດວ່າຕໍ່ໜ້າໄປຈະຂະຫຍາຍໃຫ້ເພິ່ນໄດ້ໃຊ້ໂຕທີ່ລຸ້ນໃຫຍ່ຂຶ້ນໄປເລື້ອຍໆນະເນາະ. ອັນນີ້ຄິດວ່າເປັນແນວນັ້ນ. ຊັ້ນຂ້າພະເຈົ້າກໍຍັງມີຄຳເຫັນແນວນັ້ນແຫຼະ. ທີມງານພວກເຮົາມີຫຍັງຢາກຖາມຕື່ມກໍຖາມເນາະ ວ່າແນວນັ້ນ. ค่ะ ໂຫ ສຸດຍອດເລີຍนะคะ คุณพ่อ กดหัวใจนะคะ เป็นกำลังใจให้คุณพ่อด้วยนะคะ คุณพ่อบอกว่าไม่ต้องเชื่อ แต่อยากให้ใช้นะคะ ใช้ก่อนเดี๋ยวจะเชื่อเอง เพราะว่าผลลัพธ์ก็นั่งพูดคุยกับเราอยู่แล้วตรงนี้นะคะ คุณพ่อแบบหล่อขึ้นด้วย ดูหนุ่มขึ้นนะ สุขภาพดี หน้าตาสดใส แข็งแรงนะคะ ก็ ແລະໃນນີ້ອັນສຳຄັນອີກ ຂ້າພະເຈົ້າໄດ້ໃຊ້ເຄື່ອງອັນນີ້ໄປ ໃຊ້ເຄື່ອງນີ້ແຫຼະ ມາທຸກມື້ນີ້ກໍສາມາດຂັບລົດໄປເໜືອມາໃຕ້ໂດຍຕົນເອງໄດ້. ຕອນເວລາມີບັນຫາ ໂອ້ ຊິຂັບລົດໄປໃສກໍຍັງຄິດບໍ່ຢາກຂັບເດ້ ขับไม่ไหวเลย ไม่มีแรงนะคุณพ่อนะ ตอนนี้ขับรถไปไหนมาไหนช่วยตัวเองได้ทุກอย่าง ດຽວນີ້ເຮົາສາມາດຊ່ວຍຕົນເອງ ບໍ່ເປັນພາລະໃຫ້ລູກ ບໍ່ເປັນພາລະໃຫ້ຄອບຄົວຫຍັງ ເຮົາສາມາດເຮັດເອງເຮົາໄດ້ ເຮົາກໍຖືວ່າເປັນບຸນກຸສົນອັນໜຶ່ງເນາະ. ໄປຮອດຜົ້ງສາລີກໍຂັບລົດຊ່ວຍໝູ່ໄປຮອດຜົ້ງສາລີ ກັບໄປກັບມາໄດ້ ຊິຖືວ່າສຸດຍອດແລ້ວໃນຊີວິດນີ້ ຄືຊິມີອາຍຸຍືນນຳ ຢູ່ນຳບໍລິສັດນີ້ໄປດົນຢູ່. อายุยืนแน่นอนนะคะ ใครที่ได้สัมผัสกับไอทาร่าแคร์นะคะ แล้วก็ตัวไบโอไลฟ์ของเรา ผลิตภัณฑ์ของเราทุกตัวนะคะ ของบริษัทมีคุณภาพนะคะ ผ่านมาตรฐานนะคะ ผ่าน มก. มีตรวจเช็คได้ทุกอย่าง ปลอดภัยแน่นอน 100% นะคะ วันนี้ยังไงต้องขอบคุณคุณพ่อบัวไลมากๆเลยนะคะ ที่มานั่งพูดคุยนะคะ แชร์ประสบการณ์ทั้งของตัวเอง แล้วก็เคสต่างๆที่ดูแลด้วยนะคะ คราวหน้าถ้ามีเคสอีก คุณพ่อมานั่งพูดคุยกันได้อีกนะคะ วันนี้ขอบคุณคุณพ่อมากๆเลยนะคะ ຂອບໃຈຫຼາຍໆ ຂອບໃຈຫຼາຍໆ ແລະກໍຢາກຝາກອັນສຸດທ້າຍນີ້ ได้ข้อคิດดีๆมากๆเลย แล้วก็คุณพ่อก็แบบ ອັນສຸດທ້າຍນີ້ ພໍ່ຢາກຝາກຈັ່ງຊີ້ເນາະ ເພາະວ່າຢູ່ໃນວັນທີ 5 ເດືອນ 7 ນີ້ 2025 ນີ້ ຢູ່ນະຄອນຫຼວງພວກເຮົາ ທີມ One Best Family ພວກເຮົານີ້ຊິໄດ້ຈັດງານ VOP ຢູ່ນະຄອນຫຼວງນີ້ເນາະ ເພື່ອໃຫ້ບັນດາໝູ່ເພື່ອນສະຫາຍພວກເຮົາ ຜູ້ໃດທີ່ມີຄວາມສົນໃຈມາລອງເຄື່ອງ ມາລອງໃຊ້ເບິ່ງ ມາລອງທົດສອບ ທົດລອງເບິ່ງວ່າໃຊ້ແລ້ວມັນເປັນແນວໃດ ແບບທີ່ບໍ່ໄດ້ເສຍຄ່ານະ. ຢາກຂໍເຊີນບັນດາທ່ານບັນດາສະຫາຍມາໃນມື້ວັນທີ 5 ເດືອນ 7 ຊຶ່ງຈະຈັດຢູ່ໂຮງແຮມວຽງຈັນພລາຊາເນາະ ຊຶ່ງເປັນບ່ອນທີ່ພວກເຮົາເຄີຍຈັດຢູ່ຫັ້ນແຫຼະ. ຈະຂໍເຊີນບັນດາທ່ານມາຮ່ວມນຳ ແລະ ຖ້າວ່າສົນໃຈ ຫຼືວ່າຊິມາກໍຢາກໃຫ້ໂທລະສັບຫາຂ້າພະເຈົ້າກ່ອນກໍໄດ້ເນາະ 020 020 22 22 14 16 ເນາະ ເພື່ອຊິໄດ້ລົງທະບຽນໄວ້ຖ້າ ອຳນວຍຄວາມສະດວກໃຫ້ທ່ານຜູ້ທີ່ຊິມາຮ່ວມນຳເນາະ. ວັນທີ 5 ເດືອນ 7 นะคะ ใครสนใจก็ ວັນທີ 5 ເດືອນ 7 ເດີ ຕິດຕໍ່ໄປຫາຄຸນພໍ່ໄດ້ເລີຍ. ค่ะ วันนี้ขอบคุณมากๆเลยค่ะคุณพ่อคะ เวลาก็หมดลงแล้วนะคะ สำหรับช่วงของ Product Sharing Live นะคะ ก็สามารถกลับมาพบกันได้ใหม่นะคะ ทุกวันพฤหัสเวลา 1 ทุ่มตรงนะคะ วันนี้นะคะ นุกกับคุณพ่อบัวไลต้องลาทุกคนไปก่อนนะคะ พบกันได้ใหม่ในวันพฤหัสหน้าค่ะ สำหรับวันนี้ สวัสดีค่ะ สวัสดีค่ะคุณพ่อ สวัสดีทุกคนค่ะ.